ຂະນະນີ້ໝໍລຳໄດ້ອົບພະຍົບແດນເຊີຕ່າງໆ ນ້ອງນາງແດນເຊີຊາຍຍິງກະທິງ ໄດ້ອົບພະຍົບມາທີ່ສາລາເປັນທີ່ຮຽບຮ້ອຍແລ້ວ ເພາະວ່າຂະນະນີ້ຝົນຕົກແຮງມາກ ຟ້າຮ້ອງລະອຸລະອະ ຈັກຜູ້ເບິ່ງ ຈັກໝໍລຳກອງກັນເອເລຢູ່ປົນກັນແລ້ວ ບັດນີ້ແຍກບໍ່ອອກເລີຍ. ແຕ່ຂະໜາດແຕ່ງກໍຊິແຍກອອກຢູ່ ແຕ່ວ່າຂະໜາດບໍ່ທັນແຕ່ງກໍຊິແຍກບໍ່ອອກ. ໃຄແດ່ແຕ່ມີເວທີ ອ່ອນສາລາຂ້າງເວທີພີ່ນ້ອງ ພໍໄດ້ລີ້ແຕ່ງໜ້າ ເພາະວ່າເຂົາໃຫ້ອອກຈາກຫຼັງເວທີ ຫຼືວ່າອອກຈາກໃຕ້ເວທີມາ ເພາະມັນມີລົມນະຄະ ກົວເປັນອັນຕະລາຍ. ລູກໆແດນເຊີກໍໄດ້ພາກັນແລ່ນອອກມາ. ປຽກບໍ່ລະແມ່? ເມື່ອຍບໍ່? ລຳບາກໄໝ? ບໍ່ທັນພໍ້ຝົນຈັກເທື່ອເດ້ເນາະ ຫົວກະພໍ້ຫັ້ນບໍ່? ຫົວກະເຄີຍພໍ້ຄັ້ງແລກ. ນ້ອງສາວຂ້ອຍພີ່ນ້ອງເອີຍ ມັນມາລຳບາກ ແຕ່ກີ້ກໍບໍ່ເຄີຍແບບວ່າໄປຫຍຸ້ງກ່ຽວ ບໍ່ເຄີຍແບບວ່ານັ້ນນູ້ນນີ້ເພິ່ນເດ້ ໃຫ້ເພິ່ນໃຊ້ຊີວິດແບບ ຢູ່ແບບຂອງເພິ່ນ ວ່າມັນຊິເປັນແບບໃດ ໃຫ້ຮຽນຮູ້ ໃຫ້ຮຽນຮູ້ວ່າມັນຍາກລຳບາກສ່ຳໃດ ລົດຊາດຊີວິດມັນເປັນແບບນີ້ແຫຼະ. ກິນເຂົ້າໄປ? ຮະ? ກິນໄປເຂົ້າ? ກິນແລ້ວ. ໄຂ້. ໄຂ້? ມີຢາບໍ່ລະ? ກິນຮຽບຮ້ອຍ 3 ວັນແລ້ວ. ບໍ່ ຢາ ອັນ ຢາໃໝ່ເອົາມາໃຫ້ ມັນ ບໍ່ໄຫວກະລາ ຄັນບໍ່ໄຫວກະບອກ ຄັນເປັນໜັກກະໄປຫາໝໍ. ກະເທີຍອົບພະຍົບຄ່ະທຸກຄົນ ໃຈເກີນຮ້ອຍອົບພະຍົບມາຢູ່ສາລາ. ວ້າຍ ຟ້າຫຼ່ຽມ ຟ້າຫຼ່ຽມແປັບໆເລີຍນະຄະ ເທິງຟ້າຫຼ່ຽມຟ້າຮ້ອງ ເທິງລົມເທິງຝົນ. ເອົ້າ ຂ້ອຍລືມເຂົ້າ ຫາເອີຍພີ່ນ້ອງ ຟ້າຮ້ອງວ່າຊ່ຳນີ້ລະ. ໂອ້ຍ ລືມຢ້ານຟ້າ.